ຕໍ່ໄປນີ້ພາກັນໄຫວ້ພະ ຮັບສິນສາກ່ອນ ແລ້ວຈຶ່ງຖວາຍທານ. ເຂົ້ານີ້ ພ້ອມທັງຍາດພີ່ນ້ອງທຸກທ່ານມາທຳທານ ການກຸສົນຂອງເຮົາກໍຂອງດີເຂົ້ານີ້ ມີຜູ້ມາທ່ານໃຫ້ສົມໃຈທຸກຢ່າງ ຈະໄດ້ກ່າວອ້າງພອນທ້າຍຊົງນຳ ແຖມຍະຖາອີກຊ້ຳ ສະເໜີໃສ່ສົມໃຈ ໄວ້ສັດທາໄທຈົ່ງໃສ່ໃຈເອົາໄວ້ ຈະແຖມພອນໃຫ້ປະສົບໄຊໂຊກໃຫຍ່ ຂໍໃຫ້ຮູ້ຮັບໄດ້ຄືຂ້າວ່າມາ ຕໍ່ໄປນີ້ຈະໄດ້